ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ། སྐྱོད་པ་ད་དེ་རིང་ང་ཏང་ཏེ་ནེ་གུ་རུ་རིན་པོ་ཆེའི་རྣམ་ཐར་ཏེ་ནེ་ཁག་10པ་བོ་ཏེ་ནེ་ང་ཏང་ཞུ་ཅེས་ནོག་ཇུ། སྐྱོད་པ་ད་དང་ནེ་ང་ཏང་གུ་རུ་རིན་པོ་ཆེ་ཏེ་ནེ་ང་ཏང་བོད་ལ་ཕེབས་སྟངས་སྐོར་དང་ཏེ་ནེ་ཏེ་དང་འབྲེལ་ལེ་ཐོག་ནེ་ཏེ་ནེ་གུ་རུ་རིན་པོ་ཆེ་སེ་ཏེ་ནེ་ང་ཏང་དག་ས་བོད་དེ་ན་ཏེ་ནེ་ལ་ཅི་ད་བླ་ཆེན་གདུག་པ་ཅན་མང་པོ་ཞིག་དམ་མ་བཏགས་མཛད་དེ་ཨ་ཟུག་གོ་མཛད་ཁན་ནི་སྐོར་ཀུན་ཞུ་ཟ་ལ། ཅི་འོང་ནེ་མདོར་བསྡུས་ཤོས་སེ་ཏེ་ནེ་གུ་རུ་རིན་པོ་ཆེ་བོད་ལ་གདན་འདྲེན་ཞུ་སྟངས་སྐོར་དང་ཏེ་ཚང་མ་ཧྲུབ་ཧྲུབ་ཞུ་ཡ་ན་ང་ཏང་ཉུང་ངུ་ཅིག་མདོར་བསྡུས་ཟེར་ཞུ་སེ་ནོག་ལ། ཏེ་ནེ་གུ་རུ་རིན་པོ་ཆེ་ཏེ་ཀ་ནེ་ཕེབས་སེ་ཏེ་ནེ་ད་གཙོ་བོ་ཕེབས་ཅེས་སི་དགོས་པ་རྒྱུ་མཚན་པོ་གཙོ་བོ་བསམ་ཡས་གཙུག་ལག་ཁང་བཞེངས་ཅེས་ལ་ཕེབས་ཏེ་ནོག་ཇུ། སྐྱོད་པ་དག་ས་ང་ཏང་བསམ་ཡས་གཙུག་ལག་ཁང་ཞུ་ཁན་པོ་ཁྱེར་ཏེ་ན་བོད་དེ་ན་གཙུག་ལག་ཁང་ཏེ་ནེ་དགོན་པ་ཏེ་ནེ་དང་པོ་རང་ཨིན་ཀ་ར་ག་ལ་གཙུག་ལག་ཁང་དང་པོ་རང་ཀ་བོ་དམ་པ་ང་ཏང་རིས་ཀ་བ་ཨིན་ནོག་ཀ་བོ་སྐྱོད་ད། སྐྱོད་པ་ཏེ་ཀ་བ་ཏེ་ནེ་ང་ཏང་མཁན་སློབ་ཆོས་གསུམ་གདན་འཛོམས་པའི་ཐོག་ནེ་ཏེ་ནེ་བོད་དེ་ན་ཏེ་ནེ་འོ་ད་སངས་རྒྱས་བཅོམ་ལྡན་འདས་ནང་པ་སངས་རྒྱས་པའི་ཏེ་ནེ་སྟོན་པ་ཤཱཀྱ་ཐུབ་པ་མཉམ་མེད་ཤཱཀྱ་སེང་གེ་ཏེ་ནེ་ང་ཏང་བསྟན་པ་དྲི་མ་མེད་པ་བོ་ཏེ་ནེ་དབུ་བརྙེས་སེ་ད་དར་བཅུག་སྟེ་ཨ་ཟུག་མཛད་དེ་ནོག་ལ། སྐྱོད་པ་ཏེ་དང་འབྲེལ་ལོ་ཏེ་ནེ་ང་ཏང་ཡ་ལ་དྭགས་ཕྱོགས་དང་ཏེ་ཚང་མ་ལ་ཏེ་ནེ་བོད་བརྒྱུད་ནང་བསྟན་དང་ནང་ཞག་སྟོང་ཞུ་ཁན་ཙོགས་ཏེ་བོ་ཏེ་ན་བོ་ང་ཏང་དར་ཏེ་ཡོང་སེ་ཨ་ཟུག་ཨིན་ནོག་ལ། སྐྱོད་པ་ས་ན་གལ་ཏེ་སེ་ཏེ་སྐབས་ལ་ཏེ་ནེ་མཁན་སློབ་ཆོས་གསུམ་གདན་འཛོམས་ཏེ་ཏེ་ནེ་ང་ཏང་བསམ་ཡས་གཙུག་ལག་ཁང་བཞེངས་ཅེས་དང་ཏེ་ཚང་མ་མ་མཛད་པས་ནེ་ཏེ་ནེ་ང་ཏང་མདང་དེ་རེ་ཨི་ཙོགས་སེ་མདང་ནེ་ངས་ཞུས་ཨི་ཙོགས་སེ་ང་ཏང་འོ་ད་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་མཉམ་མེད་ཤཱཀྱ་སེང་གེ་ཏེ་ནེ་ང་ཏང་བསྟན་པ་དང་ཏེ་ནེ་མཇལ་ཐུབ་ཅེས་པོ་མ་དཀགས་པོ་ཡོད་དེ་ནོག་ལ། ང་ཏང་ཏན་ཏན་ལ་སྐྱོད་པ་ཅི་ཞུ་ན་རྒྱ་གར་ཕྱོགས་ཀ་ཏེ་ནེ་མདང་དེ་རེ་ང་ཏང་སངས་རྒྱས་པའི་ཏེ་ནེ་ནང་པ་སངས་རྒྱས་པའི་བསྟན་པ་ཏེ་ནེ་དྲི་མ་མེད་པ་བོ་ད་ཧ་ལམ་ཧ་ལམ་དཀགས་པོ་སོང་སྟེ་ནོག་ལ། ད་ནཱ་ལེནྡྲ་དང་ཏེ་ཚང་མ་ཨ་ཟུག་གོ་ད་ཉམས་སེ་སོང་སྟེ། སྐྱོད་པ་ད་མདང་དེ་རེ་ང་ཏང་བདེན་པའི་རང་ཏེ་ནེ་འོ་ད་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་ང་ཏང་མདོ་སྔགས་ཚང་མ་ཏེ་ནེ་བདེན་པའི་རང་ཨ་ཟུག་ཡོད་ཁན་པོ་ཁྱེར་ཏེ་ན་བོད་བརྒྱུད་ནང་བསྟན་ནེ་ན་ཏེ་ནེ་མ་ནེ་གསལ་པོ་ཅི་ས་ཐོག་ནེ་ང་ཏང་མཐུན་རྐྱེན་འཛོམས་པོ་ཞིག་ད་ནང་སངས་རྒྱས་ཤཱཀྱ་ཐུབ་པའི་ཏེ་ནེ་ང་ཏང་ནང་པ་སངས་རྒྱས་པའི་ཆོས་པོ་ཏེ་ནེ་ཡང་དག་པ་ཞིག་དང་གཏིང་ཟབ་མོ་ཞིག་སྦྱང་ཡིན་བསམ་ན་བོད་བརྒྱུད་ནང་བསྟན་ལ་ཏེ་ནེ་མ་བསྟེན་རང་བསྟེན་ཙོགས་ཤིག་སོང་སྟེ་ཀྱག་ལ། སྐྱོད་པ་ས་ན་ཏེ་བོ་ཚང་མ་གཙོ་བོ་ཐུག་ས་ཏིག་ཏིག་པོ་ཁྱེར་ཏེ་ན་མཁན་སློབ་ཆོས་གསུམ་མ་ཐུག་སྟེ་ཀྱག་ལ། ཏེ་ཚང་མ་ད་མཁན་སློབ་ཆོས་གསུམ་གདན་འཛོམས་སྟངས་དང་མཁན་སློབ་ཆོས་གསུམ་ཡོད་ཏེ་ནེ་ག་ཟུག་ག་ཟུག་མཛད་ཁོང་གསུམ་མེ་ཏེ་ཚང་མ་སྤྱིར་བཏང་ནེ་ཏེ་ནེ་ང་ཏང་རྣམ་ཐར་དང་ལོ་རྒྱུས་ནེ་ང་ཏང་ཨ་ཟུག་མ་གསལ་པོ་ཡོད་དེ་ནོག་ལ། སྐྱོད་པ་ཏེ་ཟུག་སྐྱོད་པ་ས་ན་ཏེ་ནེ་ཏེ་ནང་ནེ་གཙོ་བོ་རྒྱལ་པོ་ཁྲི་སྲོང་ལྡེ་བཙན་དང་ཏེ་ནེ་མཁན་པོ་བོ་དྷི་ས་ཏྭ་ཏེ་ནེ་ང་ས་ཏོ་ཏེ་ནེ་སློབ་དཔོན་པདྨ་འབྱུང་གནས། ཏེ་ནེ་སློབ་དཔོན་པདྨ་འབྱུང་ད་སློབ་དཔོན་པདྨ་འབྱུང་གནས་སེ་ཏེ་ནེ་ངས་མདང་ནེ་ཞུ་ཁན་ཙོགས་ས་ཏེ་ནེ་བདེན་པའི་ད་ནི་ཏེ་ཀ་བ་ལ་སྲིན་གདུག་པ་ཅན་ཚང་མ་ཏེ་ནེ་ཚར་བཅད་དེ་ཏེ་ནེ་དམ་མ་བཏགས་ཏེ་ཏེ་ནེ་འོ་ད་སྔགས་ཕྱོགས་ཀྱི་ཏེ་ནེ་བསྟན་པ་བོ་ཏེ་ནེ་བོད་ལ་ཕར་དར་ཏེ་ཏེ་ནེ་ང་ཏང་བདེན་པའི་རང་སྔགས་ཕྱོགས་ཀྱི་བསྟན་པ་བོ་ཡོད་ཅེས་དང་ཚེ་གཅིག་ལུས་གཅིག་ལ་སངས་རྒྱས་ཅེས་སེ་ཏེ་ནེ་ང་ཏང་ཏེ་འོ་ད་འབྲས་བུ་རྡོ་རྗེ་ཐེག་པའི་ཏེ་ནེ་ང་ཏང་ཆོས་པོ་ཏེ་བོ་ནོག་ལ། སྐྱོད་པ་ས་ན་སྤྱིར་བཏང་འོ་ད་ཏེ་བོ་ཞུ་ན་འགྲིག་ཚུལ་ཟུག་སྐྱོད་པ་ཏེ་ཟུག་ཤེས་ནོག། སྐྱོད་པ་ད་ཏེ་ནེ་གུ་རུ་རིན་པོ་ཆེ་ཏེ་ནེ་སྐྱོད་དེ་ཏེ་ནེ་ཁོང་བསམ་ཡས་ད་རྒྱལ་པོ་དང་ཏེ་ཚང་མའི་ཞུས་ཀ་རག་ལ་ཞུས་ཟེར་ན་ད་ནི་བསམ་ཡས་ཕེབས། བསམ་ཡས་ཕེབས་ཏེ་ད་སྤྱིར་བཏང་ཞུ་ན་ཏེ་ཀ་ལོ་རྒྱུས་རྣམ་ཐར་རུ་ན་མང་པོ་བྲིས་སེ་འདུག། མགོ་མ་ང་ལ་ཏེ་ནེ་རྒྱལ་པོ་ཁྲི་སྲོང་ལྡེ་བཙན་ནེ་ཏེ་ནེ་ཁོང་ཏེ་ནེ་མི་དབང་རྒྱལ་པོ་ཞིག་ཨིན་ཐུགས་ཀ་དགོངས། ཏེ་ནེ་ཁོང་གུ་རུ་རིན་པོ་ཆེ་ཁྱེར་ཏེ་ན་རྒྱ་གར་རི་ཏེ་ནེ་ཨ་ཟུག་གི་པཎ་གྲུབ་ཅིག་དང་རྒྱ་གར་རི་པཎ་གྲུབ་ཏུ་བསམ་གྱིས་མི་ཁྱབ་པ་ཞིག་ད་ཨིན་ནོག་པ། ཨིན་ན་ད་རྒྱལ་པོ་ཁོང་ཏེ་ཁོ་གུ་རུ་རིན་པོ་ཆེ་མགོ་མི་སྒུར་བསམ་ཁན་ཙོགས་ཤིག་ཏེ་ཟུག་ཤིག་ཏེ་རྒྱལ་པོའི་ན་ད་ང་རྒྱལ་ཙོགས་ཤིག་ཏེ་ཟུག་ཤིག་འདུག་པ། ཏེ་དང་འབྲེལ་ལོ་ཐོག་ནེ་ཡང་ཏེ་རྣམ་ཐར་མང་པོ་ཞིག་ཡོད་དོ་ནོག་ལ། ད་ཅི་ཨིན་ན་མ་ན་སྟིང་ན་ད་ཏེ་ནེ་རྒྱལ་པོས་ཏེ་ནེ་གུ་རུ་རིན་པོ་ཆེ་ཕེབས་པ་ཅིག་དང་གུ་རུ་རིན་པོ་ཆེ་རྒྱལ་པོ་བཞེངས་ཏེ་ཏེ་ནེ་གུ་རུ་རིན་པོ་ཆེ་གུས་པ་རེས་པེག་ཅོས་སེ་ཟུག་མཛད་ཀ་རག་ལ། ཏེ་ནེ་བསམ་ཡས་གཙུག་ལག་ཁང་ཕེབས་ཏེ་ཏེ་ནེ་མགོ་མ་ད་སྔོན་ལ་ཨ་ཟུག་གི་གཙུག་ལག་ཁང་བཞེངས་ས་ནེ་མ་ནེ་བཞེངས་མ་ཐུབ། ཏེ་ནེ་ཉི་མ་ཏེ་ནེ་བཞེངས་ན་མཚན་ལ་ཏེ་ནེ་མ་ནེ་ལྷ་འདྲེ་ཚང་མས་བཤིགས་ཏེ་ཏེ་ནེ་ཨ་ཟུག་གི་གཙུག་ལག་ཁང་མ་ནེ་ཏེ་ནེ་ལེགས་གྲུབ་ཅིག་མ་ནེ་བྱུང་མ་བཅུག་པ་ས་ན་ཏེ་ནེ་མགོ་མ་ཁོང་ས་གཞི་བྱིན་གྱིས་བརླབས་པ་མཛད་ཀ་རག་ལ། གུ་རུ་རིན་པོ་ཆེ་སེ་ད་སྤྱིར་བཏང་ཏེ་སྔོན་ལ་གུ་རུ་རིན་པོ་ཆེ་བོད་དེ་ཏེ་ནེ་ལ་སྲིན་གདུག་པ་ཅན་མང་པོ་ཞིག་དམ་མ་བཏགས་ཡིན་ཅིག་དང་སྐྱོད་དེ་ནོག་ལ། ད་ནི་ངས་ཞུ་ཁན་ཙོགས་ས་ཏེ་ནེ་གཉན་ཆེན་ཐང་ལྷ་དང་བརྟན་མ་12དང་ད་ཏེ་མང་པོ་ཞིག་འདུག་པ། ད་ནི་ངས་ཞུ་ཁན་ཙོགས་ཏེ་ཚང་མ་དམ་མ་བཏགས་ཡིན་ཅིག་དང་ཕེབས་སེ་ དེ་ནས་ཨ་ཀ་དེ་ནས་གུ་རུ་རིན་པོ་ཆེ་ཟེར་ས་གཞི་བྱིན་གྱིས་བརླབས་པ་མཛད་ཀ་ཀ་བོ་གུ་རུ་རིན་པོ་ཆེ་ཕྱག་ག་དེ་ནས་རྡོ་རྗེ་དང་དྲིལ་བུ་རྣམས་དེ་ནས་བསྣམས་ཏེ་དེ་ནས་ཧཱུྃ་ཧཱུྃ་ཞུ་ཡིན་ཅིག་དང་དེ་ནས་དེ་ཚང་མ་ས་གཞི་བྱིན་གྱིས་བརླབས་པ་མཛད་ཀ་རག་ལ། ཧཱུྃ་ཞེས་པའི་སྒྲ་དེ་ལ་བརྟེན་ནས་དེ་ནས་ས་གཞི་ཐམས་ཅད་དེ་ནས་གུ་རུ་རིན་པོ་ཆེ་བྱིན་གྱིས་བརླབས། དེ་བྱིན་གྱིས་བརླབས་ཏེ་དེ་ནས་དེ་ས་གཞི་བོ་ཚང་མ་ཨ་ཟུག་མཛད་དེ་ན་དེ་ཀ་དེ་ནས་རྒྱལ་པོ་དང་དེ་ནས་འབངས་དང་རྒྱལ་པོ་དང་བློན་པོ་ཚང་མ་འདུས་ཏེ་དེ་ནས་དེ་ཀ་གུ་རུ་རིན་པོ་ཆེ་ཟེར་དེ་ནས་ང་དང་སྦྱིན་སྲེག་ཆེན་མོ་ཡང་ན་སྦྱིན་སྲེག་ཟེར་ན་ང་དང་ཅི་ཞུ་ནོག། དེ་ནས་ང་དང་སྦྱིན་སྲེག་ཙོགས་ཞུ་ནོག་པ་ལ། འོ་ད་དེ་མ་ཆེན་མོ་ཞིག་ས་ལ་མཛད་ཀ་རག་ལ། དེ་ཀ་པ་ཨ་ཟུག་གོ་ད་ས་གཞི་བྱིན་གྱིས་བརླབས། དེ་ནས་དེ་ཀ་སྦྱིན་སྲེག་ཨ་ཟུག་རྒྱས་པ་ཕུལ། དེ་ནས་དེ་ཀ་ཡོད་ཀ་ནས་དེ་ནས་རྒྱལ་པོ་དང་དེ་ནས་འོ་ད་བློན་འབངས་དེ་ནས་སྣོད་དུ་རུང་བའི་གདུལ་བྱ་མང་པོ་ཞིག་ག་དེ་ནས་གུ་རུ་རིན་པོ་ཆེ་ཟེར་དེ་ནས་དབང་གསུམ་ས་ལ་མཛད་ཀ་རག། དབང་གསུམ་བསྐུར་ར་མཛད་ཀ་རག་ཀ་བོ་བར་ཆད་དེ་ནས་ཟློག་ཅེས་སི་ཕིའ་དེ་ནས་རྡོ་རྗེ་ཕུར་པའི་དབང་སྤྱི་དང་རྡོ་རྗེ་ཕུར་པའི་དབང་དང་རྡོ་རྗེ་དབྱིངས་ཀྱི་དབང་དང་དཔལ་ཡང་དག་གི་དབང་ཞུས་ཏེ་དེ་གསུམ་དེ་ནས་འོ་ད་གོ་མ་དེ་ཀ་དེ་ནས་འོ་ད་ས་གཞི་བྱིན་གྱིས་བརླབས། དེ་ནས་དེ་ཀ་སྦྱིན་སྲེག་ཨ་ཟུག་སྦྱིན་སྲེག་ཕུལ། དེ་ནས་འོ་ད་རྒྱལ་པོ་བློན་འབངས་རྣམས་མ་དེ་ནས་འོ་དེ་འོ་ཆོས་དབང་གསུམ་བསྐུར་ར་མཛད་ཀ་རག་ཀ་བོ་རྡོ་རྗེ་ཕུར་པའི་དབང་དང་རྡོ་རྗེ་དབྱིངས་ཀྱི་དབང་དང་དཔལ་ཡང་དག་པའི་དབང་ཞུས་ཏེ་དེ་ནས་རྡོ་རྗེ་ཕུར་པའི་དབང་པོ་ཁྱེར་ཏེ་ན་དེ་ནས་བར་ཆད་ཟློག་པའི་ཕྱིར་ཡང་ན་དེ་ཀ་བོ་བར་ཆད་མང་པོ་ཞུགས་ཀྱང་བར་ཆད་དུ་དེ་ནས་ཟློག་ཅེས་སི་ཕིའ་རྡོ་རྗེ་ཕུར་པའི་དབང་དང་དེ་ནས་ཚོགས་བསགས་སྒྲིབ་པ་སྦྱང་ཅེས་པའི་ཕིའ་དེ་ནས་སྡིག་སྒྲིབ་སྦྱོང་བའི་ཆེད་དུ་དེ་ནས་རྡོ་རྗེ་དབྱིངས་ཀྱི་དབང་། དེ་ནས་འོ་ད་བར་ཆད་ཟློག། དེ་ནས་ཚོགས་བསགས་ཨ་ཟུག་གོ་ད་སྒྲིབ་པ་སྦྱང་ཞུ་ནོག་པ་ལ། སྒྲིབ་པ་སྦྱང་སྟེ་དེ་ན་དེ་ནས་དངོས་གྲུབ་སྒྲུབ་པའི་ཆེད་དུ་ཞུ་ནོག། དངོས་གྲུབ་སྒྲུབ་པའི་ཕིའ་དེ་ནས་དཔལ་ཡང་དག་གི་དབང་ཞུས་ཏེ་འོ་ད་དེ་དབང་གསུམ་བསྐུར་ར་མཛད་དེ་དེ་ནས་ད་བསམ་ཡས་གཙུག་ལག་ཁང་ཡང་ངོ་ནས་བཞེངས་ཅེས་སི་ཨ་ཟུག་མཛད་ཀ་རག་ལ། དེ་ནས་བཞེངས་ཀ་རག། དེ་བཞེངས་ཅིག་དང་མཉམ་པོ་བདེན་པའི་དེ་ནས་ཉི་མ་དེ་ནས་མི་སེ་བཞེངས། མཚན་ལ་འོ་ད་མི་མ་ཡིན་ཚང་མས་བཞེངས་ཏེ་པད་ཁོ་རང་ཉི་མ་བཞེངས་ཀ་ནས་མི་པད་བརྒྱ་ཕྲག་ཡོད་ཀྱག་པ། བརྒྱ་ཕྲག་མང་པོ་ཀྱག། དེ་འོ་ནས་བཞེངས་ཀ་ནས་ས་མཚན་ལ་དེ་ནས་འོ་ད་མི་མ་ཡིན་ད་ལྷ་འདྲེ་མང་པོ་དེ་ན་མི་མ་འོ་ནས་བཞེངས་མཁན་པོ་མགྱོགས་ཀ་ཡོད་ཀྱག་ལ། མདོར་ན་མ་མགྱོགས་པ་དེ་ནས་དེ་འོ་བཞེངས་ཀ་ནས་ཅི་འདུག་བསམ་ཡས་གཙུག་ལག་ཁང་དེ་ད་ཅི་ནས་ཡིན་ན་ཉི་མ་བཞེངས་ཅིག་དང་མཚན་ལ་ལྷ་འདྲེ་དང་ད་དེ་ཚང་མས་དེ་ནས་འོ་ད་མི་མ་ཡིན་ཚང་མས་བཤིག་སྟེ་བོར་མ་བཅུག་པ། ད་གུ་རུ་རིན་པོ་ཆེ་ཚོས་མི་མ་ཡིན་ཚང་མ་དམ་ལ་བཏགས། དེ་ཚང་མ་ཟུག་མཛད་དེ་དབང་བསྐུར་དེ་ཟུག་མཛད་དེ་དེ་ནས་མི་མ་ཡིན་ཚང་མས་ཡ་ཏོ་བཅོས་སེ། མདོར་ན་ད་ནི་མཚན་ལ་དེ་ནི་མི་མ་ཡིན་ཚང་མས་དེ་ནི་འོ་བཞེངས་སེ་འོ་ཟུག་མཛད་ཀ་ནི་ཅི་འདུག། ད་སྤྱིར་བཏང་བསམ་ཡས་གཙུག་ལག་ཁང་པོ་ད་ཅི་ཞུ་མཁན་ཙོགས་ས་དེ་ནི་ངས་ད་ཅི་ཞུ་ས་ལ་དེ་ནི་ཀ་བོ་ཁྱེར་ཏེ་ན་བོད་དེ་ན་དེ་ནི་གཙུག་ལག་ཁང་དང་པོ་དང་ཡིན་ཀ་རག་ལ། དགེ་འདུན་གྱི་སྡེ་ཡང་ན་ང་དང་དགོན་པ་ཞུ་ན་ག་ལ། དགེ་འདུན་ད་སྤྱིར་བཏང་ཞུ་ན་དགོན་པ་ཞུ་ན་གཞི་གསུམ་གྱི་ཆོ་ག་ཡོད་མཁན། འོ་ད་གྲོང་དང་རྒྱང་ཐག་ཅིག་གི་རིང་མོ་ན་སོ་ཡོད་མཁན་ལ་དགོན་པ་ཞུ་ནོག་ག་ལ། ང་དང་དེ་མ་ནི་ང་དང་སྤྱིར་བཏང་སྐུ་གསུང་ཐུགས་རྟེན་ནས་བསྟན་ཡོད་མཁན་དེ་ནི་དེ་ཚང་མ་ལ་ང་དང་དགོན་པ་དགོན་པ་ཞུ་ནོག་ག་ལ། ད་ཡང་སྤྱིར་བཏང་ནི་ཞུ་སྟངས་ཙོགས་ཤིག་ཡོད་འགྲོ། ཡིན་ནའང་ཆོས་འདུལ་བ་དང་བསྟུན་ན་སྤྱིར་བཏང་མཉམ་པོ་གཞི་གསུམ་གྱི་ཆོ་ག་ཡོད་པའི་སྟེང་དུ་གྲོང་དང་རྒྱང་ཐག་གཅིག་གི་ཐག་རིང་ང་གནས་པ་ན་སྐད་ཅིག་ག་དེ་ནི་དགོན་པ་ཞུ་ནོག། དགོན་པ་ཞུ་ཅིག་ད་དབེན་པའི་གནས་སོགས་ཞུ་དགོས་ས་ནོག་ག་ལ། དེ་ནི་གྲོང་པའི་དཀྱིལ་ལ་ཡོད་མཁན་ན་དེ་བ་དགོན་པ་ཞུ་ཡ་མེད་ཀྱག། འོ་དེ་ནོག། ད་དེ་སྤྱིར་བཏང་དགོན་པ་ཞུ་སྟངས་མང་པོ་ཅི་ཡིན་ན་མ་ན་ད་པོ་དེ་དགོན་པ་དང་པོ་ཀ་བོ་ཁྱེར་ཏེ་ན་དགེ་འདུན་གྱི་སྡེ་དང་པོ་བཙུགས་ས་ཀ་བོ་གུ་རུ་རིན་པོ་ཆེ་སེ་སྔགས་འཆང་གི་སྡེ་དང་དེ་ནི་མཁན་པོ་བོ་དྷི་ས་ཏྭ་སེ་དེ་ནི་སད་མི་བདུན་སད་མི་བདུན་ཞུ་མཁན་པོ་རབ་ཏུ་བྱུང་སྟེ་དེ་ནི་གོ་མ་རང་དེ་ནི་ང་དང་དགེ་འདུན་གྱི་སྡེ་བསྟན་པའི་གཞི་རྩ་དགེ་འདུན་གྱི་སྡེ་ལ་རག་ལས་ཞུ་མཁན་ཙོགས་དེ་ནི་དགེ་འདུན་གྱི་སྡེ་བཙུགས་མཛད་ཀ་རག་ལ། དེ་བོ་ཚང་མའང་རྩ་བའི་བསམ་ཡས་གཙུག་ལག་ཁང་མ་བཞེངས་ན་དེ་ཚང་མ་ཡོང་ཐུབ་ཅེས་མེད་ཀྱག། སོ་ད་སང་གཙུག་ལག་ཁང་བཞེངས་ཐུབ་ཅེས་པོ་གཙོ་བོ་གུ་རུ་རིན་པོ་ཆེའི་ཐུགས་རྗེ་བཀའ་དྲིན་ལ་དེ་ནི་བཞེངས་ཐུབ་ནོག། སྐྱོད་པ་དེ་བོ་ནོག། སྐྱོད་པ་དེ་ནས་དེ་ཀ་སྤྱིར་བཏང་བསམ་ཡས་གཙུག་ལག་ཁང་པོ་ཁྱེར་ཏེ་ན་མ་དགོན་པ་དེ་ནི་ཆེན་མོ་ད་བོད་དེ་ན་དགོན་པ་དང་པོའང་ཡིན་ཀ་རག་མ་ན་དགོན་པ་ཆེན་མོ་དང་ཐོག་རྩ་གསུམ་ཡོད་ཅེས་འདུག། སྤྱིར་བཏང་བསམ་ཡས་གཙུག་ལག་ཁང་སྐོར་ལ་མང་པོ་ཡང་ཁོ་རང་ཡོད་འདུག། རྒྱལ་རབས་ལོ་རྒྱུས་མང་པོ་ཞུ་ཅེས་འདུག། ཐོག་རྩ་གསུམ་དེ་ནས་ཡོད། དེ་ནས་ཡོག་པོ་ཁྱེར་ཏེ་ན་བོད་པའི་ལུགས་སེ་དེ་ནི་དགོན་པ། དེ་སང་ཁེ་ཐོག་པོ་རྒྱ་མིའི་ལུགས་སེ་རྒྱ་ནག་ལུགས། དེ་སང་ཁེ་ཐོག་པོ་ཁྱེར་ཏེ་ན་རྒྱ་གར་རི་ལུགས་དེ་ནི་འོ་ད་བཞེངས་ཏེ་དེ་ཟུག་གི་དགོན་པ་དེ་ནི་ཐོག་རྩ་གསུམ་འདུག་བ། འོ་དེ་འདུག། ད་རུང་ཐོག་རྩ་གསུམ་རེ་རེ་ན་རེ་རེ་ཨ་ཟུག་མཛད་ཅེས་དང་དེ་ནས་དེ་དགོན་པ་ཁོ་རང་དབྱིབས་པོ་ཁྱེར་ཏེ་ན་ང་དང་རིའི་རྒྱལ་པོ་རི་རབ་མདོར་ན་ང་དང་མཎྜལ་ཕུལ་ལ་ནོག་པ་ལ། ཤར་ལྷོ་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་སྙན། ད་དེ་ནས་དབུས་སུ་རིའི་རྒྱལ་པོ་རི་རབ་བཞུགས་སོ། འོ་དེ་ཧི་སབ་ཙོགས་ཤིག་དེ་ནས་ཤར་ལྷོ་ནུབ་བྱང་ཚང་མ་ལ་དེ་ནས་འོ་ད་ཡོད་མཁན་དེ་ནས་དབུས་སུ་དེ་ནས་བསམ་ཡས་གཙུག་ལག་ཁང་དེའང་རིའི་རྒྱལ་པོ་རི་རབ་ནང་བཞིན་ཡོད་མཁན་དེ་ཟུག་གི་ད་ཁྱད་ཆོས་མ་མང་པོ་དང་ལྡན་མཁན་འོ་ད་དེ་ཟུག་ཞིག་ཨིན་ཞེས་ཧ་མཛད་དེ་ཅི་འདུག་བསམ་ཡས་གཙུག་ལག་ཁང་པོ། དེ་ནས་དེ་ཀ་གཙུག་ལག་ཁང་ན་ཅི་ད་ང་ཕྱོགས་བཞི་ཡིན་ན་འུ་ཟུག་བྱས་ད་གཙུག་ལག་ཁང་དེ་ན་ཡང་ཨ་ཟུག་བཞི་ཡོད་ཀྱི་འདུག། ཀ་བོ་ཁྱེར་ཏེ་ན་སྒྲ་སྒྱུར་མར་པ་གླིང་། དེ་ནས་མི་གཡོ་བསམ་གཏན་གླིང་ཞུ་ཟེར། དེ་ནས་ང་དང་རྣམ་དག་ཚུལ་ཁྲིམས་གླིང་། དེ་ནས་སྔགས་འཆང་གི་འཛིན་པའི་གླིང་ཞུ་ཟེར། ད་མདོར་ན་ང་དང་སྒོ་དཀར་ལྕང་ལོའི་སྡེ་ཞུ་ཟེར་དེ་འོ་ནོག་ག་ལ། ད་དེ་ཅི་ནོག་ཞུ་ན་དེ་ནས་ང་དང་སྒྲ་སྒྱུར་མར་པ་གླིང་ཞུ་ཟེར་དེ་ན་དེ་ནས་འོ་ད་གུ་རུ་རིན་པོ་ཆེ་ཟེར་དག་ས་ང་དང་དེ་ཚང་མ་ས་གཞི་བྱིན་གྱིས་བརླབས། དེ་ནས་བྱིན་གཞི་དྲག་སལ། དེ་ནས་འོ་ད་རྒྱལ་པོ་ལ་སོགས་པ་དེ་དག་ག་དེ་ནས་དབང་བསྐུར་ཏེ་དེ་ནས་ད་དེ་ན་ཨ་ཟུག་མཛད་དོ། དེ་ནས་བསམ་ཡས་གཙུག་ལག་ཁང་བཞེངས། ད་ལེགས་གྲུབ་བྱུང་། ད་དེ་ཚོ་བཞེངས་ཀ་རག་ག་ལ། ཅི་ན་མ་ན་ད་དེ་བཞེངས་ཏེ་དེ་ནས་དེ་ཀ་དེ་ནས་མགོ་མ་རང་དེ་ནས་ལོ་ཙཱ་བ་ཡིན་ན་ལོ་ཙཱ་བ་ཟེར་ན་ང་དང་རྒྱ་གར་རི་ན་ཡོད་མཁན་ནི་ཆོས་པོ་ཚང་མ་ང་དང་བོད་དེ་ན་འགྱུར་ཅེས་དེ་བ་ཟེར་ནོག་པ་ལ། ལོ་ཙཱ་བ་ཞུ་ཟེར་བོད་དེ་ན་དེ་ནས་བོད་དེ་གི་ན་ཕབས་ཟེར་དེ་ཚང་མ་འགྱུར་རེ་ད་མཁན་དེ་ནས་ང་དང་མདོར་ན་ང་དང་དུས་རྒྱུན་ན་ཊྲན་སི་ལེཊ་ཅོ་ག་ནོག་ན་ལོ་ཙཱ་བ་ཞུ་ན་སྐད་གཉིས་མ་ཡོད་ལོ་ཙཱ་བ་ཞུ་ཟེར། འོ་ད་ལོ་ཙཱ་བ་འོ་ནས་དེ་ནས་ང་དང་གསང་སྔགས་ཀྱི་ཆོས་མང་པོ་ཞིག་བསྒྱུར་ར་མཛད་ཀ་ར། མགོ་མ་རང་དེ་ནས་རྒྱུད་གསང་བ་སྙིང་པོ་དང་དེ་ནས་ཐབས་ཀྱི་ཞགས་དང་མ་མོའི་རྒྱུད་དང་གཤིན་རྗེ་གཤེད་དང་དེ་ནས་པདྨ་དབང་ཆེན་དང་རྡོ་རྗེ་ཕུར་པའི་རྒྱུད། འོ་ད་དེ་ཙོགས་སུ་རྒྱུད་མང་པོ་ཞིག་མགོ་མ་དེ་ནས་གུ་རུ་རིན་པོ་ཆེ་དང་དེ་ནས་གུ་རུ་རིན་པོ་ཆེ་གཙོ་བོ་མཛད་པའི་དོན་ནི་སྒྲ་སྒྱུར་མར་པ་གླིང་ཡིན་ན་ཡོད་ཀ་ན། འོ་ད་སྐད་གཉིས་མ་ཡོད་ལོ་ཙཱ་བ་ཡང་ཊྲན་སི་ལེཊ་མཛད་ཀ་ནོ་ཁོང་ནི་མགོ་མ་བསྒྱུར་ར་མཛད་དོ། དེ་བོ་ཁྱེར་ཏེ་ན་སྒྲ་སྒྱུར་མར་པ་གླིང་ཞུ་ཟེར་དེ་ན། དེ་ནས་མི་གཡོ་བསམ་གཏན་གླིང་ཞུ་ག་ནི་ན་དེ་ནས་གཙོ་བོ་སྒོམ་སྒྲུབ་མཛད་ཅེས་སྒོམ་ཉམས་ལེན་ན་མེ་ཌི་ཊེ་ཤན་དང་དེ་ཟུག་མཛད་ཅེས་སི་ཕིའ་མི་གཡོ་བསམ་གཏན་གླིང་ཞུ་ཟེར་ཅིག་ཡོད་ཀྱག་ག་ལ། དེ་ན་དེ་ནས་རྣམ་དག་ཚུལ་ཁྲིམས་གླིང་ཞུ་ཅིག་དང་མཉམ་པོ་དེ་ན་གཙོ་བོ་དགེ་འདུན་གྱི་སྡེ་རབ་བྱུང་ཆོས་འདུལ་བའི་ཉམས་ལེན་མཛད་མཁན་ནི་འོ་ད་བདེན་པའི་དགེ་སློང་རྣམ་པར་དག་པའི་ཨ་ཟུག་མཛད་ཅེས་ཨ་ཟུག་པ། དེ་ནས་ཚུལ་ཁྲིམས་རྣམ་པར་དག་ཨ་ཟུག་གོ་ཚུལ་ཁྲིམས་རྣམ་དག་གླིང་ཞུ་ཟེར་ཨ་ལ། དེ་ནས་གཅིག་ཡིན་ན་སྔགས་འཆང་ཡིན་ན་སྒོ་དཀར་ལྕང་ལོའི་སྡེ་བཞུགས་ས་ཡང་ན་སྔགས་འཆང་གི་གཅིག་ཞུ་རུ་ག་ལ། དེ་ང་མཚན་པོ་ཏག་ཏག་ཟུག་མ་ཡོད། ཅི་ན་མ་བཞི་ནང་ན་འོ་ད་སྒོ་དཀར་ལྕང་ལོའི་སྡེ་ཞུ་ཅིག་དང་ང་དང་འོ་ད་སྔགས་འཆང་གི་སྡེ་ཞུ་ན་སྒོ་དཀར་ལྕང་ལོའི་སྡེ་དག་ས་ང་དང་གཙོ་བོ་དེ་ནས་ང་དང་ས་སྐྱའི་ཆོས་བརྒྱུད་འཛིན་པའི་ནང་ནས་གཙོ་བོ་ས་སྐྱའི་ང་དང་དག་ས། ས་སྐྱའི་དེ་ནས་བདག་ཁྲི་རིན་པོ་ཆེ་ཁོང་བརྒྱུད་པ་དང་ཁོང་དེ་ནས་ཨ་ཟུག་མཛད་མཁན་གཙོ་བོ་དེ་འོ་ན་དེ་ནས་ང་དང་སྒོ་དཀར་ལྕང་ལོའི་སྡེ་ཞུ་ཟེར་ཨ་ལ། དེ་འོ་ཡང་ང་དང་འགྲོ་སྟངས་སྔགས་འཆང་གསང་སྔགས་ཀྱི་ཐོག་ནས་འགྲོ་སྟངས་ཅིག་ཡོད་དེ་ནོག་ཨ་ལ། དེ་འོ་ཡིན་ནོག་མ་ནས་དེ་ནས་ང་དང་མདང་དེ་རེད། དེ་ནས་སྒོ་དཀར་ལྕང་ལོའི་སྡེ་ཡིན་ཟེར་ཏེ་གྲྭ་མིན་སྐྱ་མིན་ཆོས་འགྲུལ་མཁན་ཚོགས་པ་ད་མེད་མཁན་ཚོགས་གྲྭ་པ་ཡིན་ནོག་ཟེར་ན་ནི་ཨ་བ་ལྟ་ཅིག་དང་མཉམ་པོ་ཡང་པ་ད་མེད་མཁན་འདི་མི་འདྲ་རེད། དགོན་སྡེ་མགོ་ཟེར་ན་ཧྲ་བོར་མི་འདྲ་མི་འདྲ་ཆོས་འགྲུལ་མཁན་ཡང་གྲྭ་པ་ཡིན་ནོག་ཟེར་ན་དེ་ཟུག་གྲྭ་པ་མ་ནོག་ཟེར་ན་ནི་མ་ལ་ཡང་ཤན་ཏག་ར་ཚོ་ར་དགོན་སྡེ་འགྲུལ་མཁན་ཚོ་ད་གྲྭ་པ་ཡིན་ནོག་ཟེར་ཅེ་ན་མ་ནོག་ཟེར་ཅེ་ན་ད་ཕི་ལོག་ལྟ་བཟོ་ཟེར་ཏེ་ན་ཅི་ད་གྲྭ་པ་ཡིན་མིན་ད་དེ་ཟུག་གི་རྒྱུད་ལ་སྡོམ་པ་ཡོད་མེད་ན་པ་ད་སྡོམ་པ་དང་དེ་ཚང་མ་ད་ང་ད་མཐོང་མ་ནོག་ལ། མ་མཐོང་བ་སང་ད་ང་ད་ཨ་ཟུག་གྲྭ་པའི་ཆས་གོན་མ་གོན་ག་ང་ད་ཁ་རྒྱུན་ཙོགས་ཤིག་ང་དེ་ལྟ་བཟོ་ཙོགས་ཤིག་ག་ཟེར་ནོག་པ་ལ། དེ་ཟེར་ཅིག་དང་མཉམ་པོ་ཁག་ཅིག་ཨུ་ལྟ་ཅིག་ཨ་བ་ལྟ་ཅིག་དང་གྲྭ་པ་ཡིན་ནོག་ཟེར་ན་ནི་ད་མ་ཧྲ་བ་མ་ནི་བོར་ཏེ་མ་ནི་རྣམ་ཅོག་ན་ཨ་ལོང་ཙོགས་རེ་བཏགས་ཏེ་མ་ནི་དེ་ཅི་ལག་པ་ཅན་ཟེར་ཙོགས་རེ་བཏགས་ཏེ་མ་ནི་མི་འདྲ་ཧི་རོ་ཙོགས་ཅན་འགྲུལ་མཁན་ད་ང་ད་ལ་དྭགས་གཅིག་པོ་མ་ནོག་གི་ཀ་ནི་ཀ་རུ་མང་པོ་མཐོང་རྒྱུ་འདུག། ད་ཡང་གྲྭ་པ་མ་ནོག་ཟེར་ཚུལ་གྲྭ་པ་མ་ནོག་ཟེར་བཏང་ན་ནི་ཡང་ཡོག་པ་ནི་མ་ནི་ཡང་གྲྭ་པའི་ཤན་ཏག་རེ་ཙོགས་རེ་གོན་ཏེ་མ་ནི་མི་འདྲ་ཅན་ད་ཡ་མཚན་རེ་ཡོང་འདུག། དེ་ནི་འོ་དེ་ཙོགས་ཁ་ཅིག་ང་ཞ་ཨ་ཟུག་གོ་ཅི་ཟེར་སྒོ་དཀར་ལྕང་ལོའི་སྡེ་ཡིན་ཟེར་ཙོགས་རེ་དེ་ཟུག་ཟེར་མཁན་འདྲ་ཡོད་ཅིག་འདུག། དེ་བོ་མ་ན་སྒོ་དཀར་ལྕང་ལོའི་སྡེ་ཞུ་ན་ཁོ་རང་འགྲོ་སྟངས་ཡོད་ཀྱག། དག་ས་ང་དང་ས་སྐྱ་བདག་ཁྲི་རིན་པོ་ཆེ་ནི་བརྒྱུད་པ་འཛིན་པའི་དེ་ནི་ང་དང་སྒོ་དཀར་ལྕང་ལོའི་སྡེ་དེ་ནི་ཁོ་རང་འགྲོ་སྟངས་ཅིག་དེ་ནི་ཁོ་རང་དེ་ཐོག་གི་ཨ་ཟུག་ཅིག་ཡོད་དེ་ནོག་ག་ལ། དེ་ཟུག་ག་ཞུ་ན་འོ་ད་ཅི་ན་མ་ན་འོ་ད་གུ་རུ་རིན་པོ་ཆེ་གསང་སྔགས་ཀྱི་ཨ་ཟུག་མཛད་དེ་དེ་ནི་འོ་དེ་ཕྱོགས་བཞི་ཡོད་དེ་ནི་འོ་ད་འོ་དེ་བཞི་ཡོད་དེ་ནོག་ག་ལ། དེའི་ཐོག་ནས་དེ་ནི་ནང་པ་སངས་རྒྱས་པའི་དེ་ནི་བསྟན་པ་སངས་རྒྱས་བཅོམ་ལྡན་འདས་སི་བསྟན་པ་དྲི་མ་མེད་པའོ་དེ་ནི་བོད་དེ་ན་དར་ཡིན་ཞིག་དང་འོ་ཟུག་ཡོང་མཁན་ནི་ཅི་འདུག་ཇུ། འོ་ད་དེ་ཟུག་ཞིག་ག་ནས་ང་དང་བོད་དེ་ན་དེ་ནི་དེ་བསམ་ཡས་གཙུག་ལག་ཁང་དང་དེ་ཚང་མ་བཞེངས་ཏེ་དེ་ནི་འོ་ད་དེ་ཟུག་གི་དེ་ནི་ད་ང་དང་ཨ་ཟུག་ཞིག་མཛད་ཀ་ར་ག་ལ། སྐྱོད་པ་ད་སྤྱི་བཏང་དེ་དང་འབྲེལ་ལོ་དོན་ནི་བསམ་ཡས་གཙུག་ལག་ཁང་སྐོར་དང་གུ་རུ་རིན་པོ་ཆེ་བོད་ལ་མཛད་པ་སྐྱོང་སྟངས་སྐོར་རུ་མ་རྒྱས་པ་ཡོད་དེ་ནོག་ལ། ད་ངས་ཞུས་སེ་ཡང་ཉི་མ་མ་མང་པོ་སོང་ད། མ་མང་པོ་དྲང་མང་པོ་ཞིག་འགོར་ན་དེ་མང་པོ་ཞིག་སུན་ཅིག་ཙོགས་ཤིག་ཚོར་ར་ག་ལ་ང་རང་ཡིན་ན། དེ་མང་པོ་ཅིག་བྱུང་ཚང་མ་འགྲོགས་འགྲོགས་ཙོགས་སེ་མ་ནི་ད་སྐྱོད་པ་ད་ཐོ་རེ་ནི་ད་ང་ད་བསམ་ཡས་གཙུག་ལག་ཁང་དང་འབྲེལ་ལོས་ཐོག་ནས་བསམ་ཡས་གཙུག་ལག་ཁང་རབ་གནས་མཛད་སྟངས་དང་དེ་སྐོར་ཅིག་ང་ད་ཉོན་ཅིག་ཞུས། དེ་སྟིང་ན་དེ་ནི་གུ་རུ་རིན་པོ་ཆེ་བོད་དེ་ན་དེ་ནི་འོ་ད་བསྟན་པ་དང་འགྲོ་བའི་དོན་མཛད་མཁན་པོ་ད་མདོར་བསྡུས་ཙོགས་ཤིག་ཞུས་ཟེར་ན་དེ་ནི་གུ་རུ་རིན་པོ་ཆེ་ཨུ་རྒྱན་སྲིན་པོའི་ཡུལ་ལ་ཕེབས་སྟངས་སྐོར་ཞིག་ཞུས་ཟེར་ད་ཁག་གཉིས་གསུམ་ཞིག་ན་དེ་ནི་ང་ད་མཇུག་བསྡུ་ཤེས་སི་བརྩོན་འགྲུས་ཞུ་ཟེར་ཏེ་ཞུ་ན་ལ་ཚང་མ་ལ། དེ་ནི་ཐུགས་རྗེ་ཆེ། དེ་རིང་སྐལ་བོ་ཟུག་ཤིག་ཡིན། མ་མང་པོ་མི་ཞུ། ཇུ་ལེ།